ଆସନ୍ତୁ ପାଠ କରିବା ମହାଲକ୍ଷ୍ମୀ ଅଷ୍ଟକଂ। ଆଉ ଏହାକୁ ପାଠ କଲେ କ'ଣ ମିଳିବ, ମୁଁ ଭିଡ଼ିଓ ଶେଷରେ ଜଣେଇବି। ଇନ୍ଦ୍ର ଉବାଚ, ନମସ୍ତେଷୁ ମହାମାୟେ ଶ୍ରୀପୀଠେଶ୍ୱରପୂଜିତେ, ଶଙ୍ଖଚକ୍ରଗଦାହସ୍ତେ ମହାଲକ୍ଷ୍ମୀ ନମସ୍ତୁତେ। ନମସ୍ତେ ଗରୁଡ଼ାରୂଢ଼େ କୋଳାସୁରଭୟଙ୍କରୀ, ସର୍ବପାପହରେ ଦେବୀ ମହାଲକ୍ଷ୍ମୀ ନମସ୍ତୁତେ। ସର୍ବଜ୍ଞେ ସର୍ବବରଦେ ସର୍ବଦୁଷ୍ଟଭୟଙ୍କରୀ, ସର୍ବଦୁଃଖହରେ ଦେବୀ ମହାଲକ୍ଷ୍ମୀ ନମସ୍ତୁତେ। ସିଦ୍ଧିବୁଦ୍ଧିପ୍ରଦେ ଦେବୀ ଭକ୍ତିମୁକ୍ତିପ୍ରଦାୟିନୀ, ମନ୍ତ୍ରମୂର୍ତ୍ତେ ସଦା ଦେବୀ ମହାଲକ୍ଷ୍ମୀ ନମସ୍ତୁତେ। ଆଦ୍ୟନ୍ତରହିତେ ଦେବୀ ଆଦିଶକ୍ତି ମହେଶ୍ୱରୀ, ଯୋଗଜ୍ଞେର୍ଯୋଗସମ୍ଭୂତେ ମହାଲକ୍ଷ୍ମୀ ନମସ୍ତୁତେ। स्थूलसूक्ष्म महारौद्रे महाशक्ति महोदरे, महापापहरे देवी महालक्ष्मी नमस्तुते। पद्मासने स्थिते देवी परं ब्रह्म स्वरूपिणी, परमेशी जगन्मातं महालक्ष्मी नमस्तुते। श्वेताम्बरधरे देवी नानालङ्कारभूषिते, जगत्स्थिते जगन्मातं महालक्ष्मी नमस्तुते। महालक्ष्म्यष्टकं स्तोत्रं यः पठेत् भक्तिमान् नरः, सर्वसिद्धिमवाप्नोति राज्यं प्राप्नोति सर्वदा। एककाले पठेन्नित्यं महापापविनाशनं, द्विकाले यः पठेन्नित्यं धनधान्यसमन्वितं, त्रिकाले यः पठेन्नित्यं महाशत्रुविनाशनं। महालक्ष्मी भवेत् नित्यं प्रसन्ना वरदा शुभा। इतं कृत्वा श्रीमहालक्ष्मीष्टकं स्तोत्रं ସମ୍ପୂର୍ଣ୍ଣହम्। ମହାଲକ୍ଷ୍ମୀ ଅଷ୍ଟକମ୍ ପାଠ କଲେ ମା ଲକ୍ଷ୍ମୀ ଆମର ମହାପାପରୁ ଆମକୁ ମୁକ୍ତି ଦିଅନ୍ତି, ଆମର ସର୍ବସିଦ୍ଧି ହୋଇଥାଏ। ମା ଲକ୍ଷ୍ମୀ ଆମକୁ ଧନଧାନ୍ୟରେ ପରିପୂର୍ଣ୍ଣ କରନ୍ତି ଏବଂ ଆମର ମନ ସର୍ବଦା ପ୍ରସନ୍ନ ରୁହେ। ଓମ୍ ନମୋ ଭଗବତେ ବାସୁଦେବାୟ। ଜୟ ମା ଲକ୍ଷ୍ମୀ ମାତାୟ ନମଃ।